ሰኒ ሙያም ወሰኒ ጻብሓም ሓይሳም መተንስያትና፣ ምን እሊ እንዴ አትሌኮ እግለ ሰዓት እለ ለዳለ አክባር እቀርብ እግልኩም። ተፋሲል አክባር። ረኢስ ኢሰያስ አፈወርቂ፣ ረኢስ መጅልስ ስያዲ ሱዳን ዐብደልፈታሕ አልቡርሃን እበ ለወደየ እግሉ ዐዙመት፣ ምን ዮም 25 ጁን ዲብ ሱዳን ለወደየ ዝያረት ሽቁል እንደ አትመማ፣ ማለ አደሐ ዐዱ አቅበላ። እትለ ናይ ሰለስ አምዕል ዝያረቱ፣ ረኢስ ኢሰያስ ምስል ረኢስ መጅልስ ስያዲ ጀነራል ዐብደልፈታሕ አልቡርሃን ወረኢስ ውዘራእ ዐብደላ ሐምዶክ እንዴ አምሐበራ፣ ዲብ አደቀቦት ዕላቀት ክልኤ ለጀሀት ወአህምየት ለቡ ናይ መንጠቀት ቀደይ ወተጠውራቱ እብ ፋዬሕ ሀድጋው አፍጋር ባደላ። ምስል ረኢስ መጅልስ ስያዲ ዲበ ገብአ፣ ዲብ ሐዲስ ቴለል ሱዳን ወተጠውራት መንጠቀት ለረከዘ ህድግ፣ ክልኦት ለሜርሐት ሄራር ናይለ ቀደም እለ ለትበጸሐ ናይ መዓወነት እትፋቅየት እንዴ ቀየመው፣ ሸራከት ሕበር ወመዓወነት መንጠቀት እግል ትደቀብ እተ ክምሰልሁመ፣ እብ ክልኤ ለደውለት ፋግር ለሀላ በራምጅ እበ ለተአደምዕ ገበይ እግል ልትዓወት ጅህድ ሕበር እግል ልደቀብ ዲብ ውፋቅ በጽሐው። ረኢስ ኢሰያስ አፈወርቂ ርኢስ ውዘራእ ዐብደላ ሐምዶክ ህዬ፣ መዓወነት ድወል ቀር አፍሪቀ ሕርያን እንዴ ኢገብእ ዋጅብ ወአሳሲ ክምሰልቱ ሐቆለ ሀድገው፣ ዲብ ፍንጌ ድወል ለመንጠቀት ለልትከለቅ ኢመፋሀመት ወፈርግ ለባሌሕ ክምሰል ገብእ ዳምናም ክምሰልቶም ሸርሐው። እምበል ርኢስ ኢሰያስ ምስል አወላይ ናይብ ርኢስ መጅልስ ስያዲ ጀነራል መሐመድ ሐምዳን ዶግሎ እንዴ አምሐበራ፣ ዲብ ሕድ ለሸቢህ ጋራት ሀድጋ። ጀነራል መሐመድ ሐምዳን ዶግሎ ህዬ፣ እግል ሕሽመት ርኢስ ኢሰያስ አፈወርቂ ወምስሉ ለጌሰ ወፍድ እብ ዕፌ ዓዳት ለተለ ሕራብ ወዳ። እምበል እሊ፣ ርኢስ ኢሰያስ ወምስሉ ለሳፈራ ሰብ ሰልጠት ምን ከርቱም 127 ኪሎ ሜተር ራይምት ለሀላ መሽሩዕ ዐማር ሐርስ ወአግሮ ኢንዳስትሪ ጀውለት ወደው። ወዚር ኻርጀት አሰይድ ዑስማን ሳልሕ ወጌምያይ ርኢስ አሰይድ የማነ ገብረአብ ምስል ርኢስ ኢሰያስ አፈወርቂ ሱፍራም ዐለው። ሸዐብ እዳረት ደዋይሕ ባዳ ምዴርየት ገልዐሎ ዲብ ሕፍዘት ማይ ወትርበት ለቡተ ለትትሐመድ ተጅርበት ዲብ ፊራሮ አከዶት ደማነት ነብረ ዝያድ እግል ትደቀብ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ አትፋቀደት። ህተ ምስል ወካይል ደገጊት መስኡሊን እዳራት ደዋይሕ ወሐረስቶት እዳራት ደዋይሕ ገልዐሎ ዐዳይቶ ወበዳ ዲበ ወዴቱ እጅትማዕ፣ ካረሮት ወመዳንን ወዐቦት እተይ መስኡልየት ክል ሐረስታይ ክምሰልቱ እንዴ ሐበረት፣ ቅጥረት ማይ ዲብ መንፈዐት እግል ትውዐል ሽቅየት አክረት ወአሽረዓት ዝያድ እንትባህ እግል ልትሀየቦ አትፋቀደት። ሀዳፍ መተንካብ ዲብ ኖስ ምን ዓይለት ክምሰል ልትበገስ እንዴ ሸርሐት፣ ለቦምቱ አራዲ ሐርስ እብ ዋጅብ እግል ልትናፈዕ እቡ ወዝያድ መሳሪፍ ሰነት ለለአቱ እቡ አብሳር እግል ልትናፈዖ እንዴ ሐበረት አሰይደ አብርሀት፣ አቅሊም ክምሰል ኢልትፈንተዮም አከደት እግሎም። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ዲብ ደንጎባ፣ እግል ዳፍዖት መሻክል ገሽለት ኮሮና ቫይረስ ሸዐብ ለፋግር ሀላ መምሬሕ እግል ለሐሽም ወእግል ግድዓም እንክራቱ እግል ልስዴ አትፋኔት። ሙሽተርከት እብ እንክሮም ምንላ ዲብ ባካቶም ለሀላ 1900 ኤተረት አርድ ሐርስ ለ300 ኤተረት ሰበት ሸርሸራ፣ እብሊ አስባብ እሊ ሳድፎም ለሀላ ከራብ ምን ቅድረቶም ወለዐል ሰበት ገብአ፣ ናይ ማሽኔሪ ወጋብዮናት ሰዳይት እግል ትግበእ እግሎም ጠልበው። እግል ሀወኖት ገሽለት ኮሮና ቫይረስ ለፈግረ መምሬሕ እንዴ ሐሸመው፣ ምን አምዕላይ ሽቅሎም ዲብ አብያቶም እግል ለትገሰው ግድዓም እብ ደዋዬሕ ልትነሰእ መባደራት ሰዳይት ወምሕከ ክራይ አብያት ዲብ ለትፈናተ ምዴርያት ጋሽ ልትላለ ሀላ። እብ አሳስ እሊ፣ ዲብ ምዴርየት ባርንቱ እብ ገበይ መክተብ መሕበር ወጠን አዋልድ አንሳት ኤሪትርያ ናይላ ምዴርየት ምን ትጃር ለፈግረ ሓጃት እስትህላክ እግል አንሳት ግዱዓት ካፈላ። ሕድ እበ ሸቢህ ዲብ ምዴርየት ሀይኮታ፣ ስካን እዳራት ደዋዬሕ ግራሻ 20 ኩንታል፣ ስካን ሊባንያይ 14 ኩንታል፣ ስካን ሀደምደመ 18 ኩንታል እክል፣ ስካን እዳረት ደዋዬሕ ዕሼንኪት ህዬ 12 ረአስ ምን አጣል ወአባግዕ ልትበርዖ ዲብ ህለው፣ ዲብ ዐመልየት ብናእ እስብዳልየት መዓያ ሸቁ ለህለው አንፋር ሸሪከት ብናእ ሰገን 5000 ናቅፋ ትበርዐው። እሊ ክእነ ዲብ እንቱ፣ አሰይድ ዐብደላ አሰፋው ዲብ አለቡ እግል መአሰሰት ለተአጀረት ቤቱ ናይ ሰለስ ወሬሕ፣ አሰይድ በራኺ አስፈሃ ዲብ ሀይኮታ እግል ሰለስ ሰብ ኢጃር ናይ ወሬሕ፣ አሰይድ ገብረሂወት ሀይሌ እግል ክልኤ መአሰሰት ናይ አርበዕ ወሬሕ፣ ዲብ ሻምብቆ ለነብር ቀሽ ተወልደ ዘራጽዮን ዲብ ሻምብቆ ወደቂ ሸሓ እግል ሰቦዕ ሰብ ኢጃር አስክ ገሽለት ኮሮና ትበዴ፣ አሰይድ ይከአሎ ወልደ ሳምኤል ርእሶም ህዬ እግል ክልኦት ሰብ ኢጃር ናይ ሰለስ ወሬሕ ክራይ መሐከዎም። ሕድ እበ ሸቢህ አሰይድ የንሁን በረኸተአብ ወእም ዕያሉ ለምለም ዮሴፍ ዲበ መዲነት ስነይ እግል ሐቴ መአሰሰት ወሐቴ ቤት ሰከን ናይ አርበዕ ወሬሕ፣ ሰይዳ ኤልሳ ተስፋይ እግል ሰለስ ሰብ ኢጃር ናይ ሰለስ ወሬሕ ስሜቱ እግል ትሸራሕ ለይሐዛ፣ ዲበ ስነይ ለነብር እግል አርበዕ መአሰሰት ናይ ክልኦት ወሬሕ፣ አሰይድ ካሕሳይ ገብረስላሴ ወእሲቱ ሰይዳ ዘውዲ ምሕረተአብ እግል ክልኦት መአሰሰት ናይ ሐምስ ወሬሕ፣ ዌርሰት መርሑም ይፍጠር ክዳኔ እግል ሐቴ መአሰሰት ወሰለስ አብያት ሰከን ናይ ክልኦት ወሬሕ፣ ዲብ አስመራ ለነብር አሰይድ ተክላይ አድሐኖም ህዬ፣ ዲብ መዲነት ስነይ እግል ሐቴ ዓኢለት ናይ ክልኦት ወሬሕ ክራይ አብያት ሳምሐዎም። እላ ክርን ገቢል ታ። አክባር ካርጅ። አንፋር ሕልፍ ቅብለት አትላንቲክ ኔቶ ላተን ድወል እግለ ሕልፍ ዳፍዓሁ ለዐለያ እሽትራካት እግል ለአዚደ አሜሪካ እብ ድግማን ላኬት። ለድወል ምን ልውሕድ 2% ናይ ዓም እተየን እግል ኔቶ እግል ልድፈዓ ክምሰል ልትቀሰባ፣ ምናተ አምበል አምሪካ አስክ እለ ዲብ ፍዕል ለአወዕለቱ ደውለት ክምሰል አለቡ ካትብ ድፋዕ አምሪካ ማርክ ስፔረር አትአመራ። እብሊ ህዬ ለዐበ ክፋል ደፍዕየት ድፋዕ ኔቶ ዲበ መሸንገል አሜሪካ ክሩይ ክምሰል ሀላ ማርክ ስፔር ሸርሐ። ረኢስ ዶናልድ ትራምፕ አንፋር ድወል እግል ልድፈዓሁ ለወጅበን ቅያስ ማል ሐቆ ኢደፍዐየ ዐዱ እግል ተአብጥሩ ክምሰል ትትቀሰብ ለሐዝር ሀላ። ምናተ ርኢስ ትራምፕ እግለ ዲበ ቃረት አፍሪቃ ፍሩር ለሀላ ጄሽ አሜሪካ ለትፈግር ናይ ሰነት ሜዛንየት ክምሰል ወሰከያ ልትሐበር። እብ አሳስ ተቃሪር ዲበ ሰነት 2018 ሐድ 5 ቢልዮን ዶላር ለዐለት ሜዛንየት ሰነት ናይለ ጄሽ ሰነት 2019 ዲብ ሐድ 7 ቢልዮን ዶላር ክምሰል ትወቀላት ልትአመር። እዳረት ርኢስ ትራምፕ ለዲበ አውሮፓ ፍሩር ለሀላ ጄሽ ዐዳ እትላ ሰነት ሐድ 6 ቢልዮን ዶላር ክምሰል ፈግረ እግሉ ለተቃሪር ለአፍህም። ፈርሀት ሩስያ ክም ባ ለልሸራሕ አሜሪካ ዲበ ጀርመን ትፍርርቱ ምና ለህሌት ጄሽ ዝያድ 9000 ዲበ ፖላንዳ እግል ትንዳእ ትዳሌ ክምሰል ህሌት ሙሐልሊን ዐስከርየት ለሐብሮ። ከሐይሳም መተንስያትና እግላ ሰዓት እላ ዶሉ ለዐለ አክባር እትለ ተማ።